መርሐባ ብኩም ሓይሳም ወሓይሳት መተቅብለት ተለቪዝዮን ኤረትርያ፣ ምን እሊ እንዴ አትሌና እግል ዮም ምሴት ድሉይ ለህለ አክባር እንቀድምልኩም። አክባር ለቀርብ እግልኩም መሐመድ ጅምዐ መሐመድ ዑመር አና። ካሰልፍ ለዐባይ አርእሱ። በዓል መስቀል ምስል ሀላ ሽሩጣት መዳፍዐት ኮቪድ 19 መሻረከት ቅዱስ ሲኖዶስ ዲብ አድባራት ደብረ ጽዮን ቅድስት ማርያም ተዐየደ። ምዴርየት አርዐተ ለሀላ መአሰሳት ዓፍየት መቅደረት አዳም ወአላት ምን ገብእ ዲብ ለሔሰት ክድመት እግል ለሀብ ወሰደዩ። መሕበር ወጠን ምስኩናም ሐርብ ምሔርበት ኤረትርያ አንፋር ርሖም እግል ልቅደሮ ወድየ ለጸንሐ ጅህድ ፍገሪት ትትረከብ ምኑ። ዲብ ፍንጌ ዴሽ አዘርበይጃን ወአርሜንያ መትባዳል ለክፍ አስልሐት ክቡድ ገአ። ጅንስየቶም ለኢተአመረ ስልሓም ዲብ ክታር መካይን ዴሽ ናይጄርያ ህጁም ወደው። ቻይና ዲብ ድራሳት ድዋር ክምሰል ሻቅያ ለሸርሐተን ክልኤ ሳትላይት ዲብ ፈዳእ ነድአት። በዓል መስቀል ምስል ለሀላ ሽሩጣት መዳፍዐት ኮቪድ 19 ለልምድት ዲብ ሜዳን ሄለል ሰብተምበር ለትገብእ ዓደት እግል ትግባእ ሰበት ኢልትቀደር፣ እብ መሻረከት ቅዱስ ሲኖዶስ ሌጠ ዮም 27 ሰብተምበር ዲብ ረአስ አድባራት ደብረ ጽዮን ቅድስት ማርያም ተዐየደ። እተ ምን ሰዓት 8 አሰቡሕ እንደ አንበታ ዲብ ተለፍዝዮን ኤረትርያ ሙባሽር ለትቀደመ ዓደት ናይብ ካትብ ቅዱስ ሲኖዶስ ሊቀ ካህናት ሳሙኤል ጸጋይ፣ ምእምኒን ወላ ክም ልሙድ ዲብ አብርሆት ዳሜራ ምንመ ኢሻረከው፣ ለበራምጅ ዲብ አብያቶም እንደ ገብአው ሙባሽር እብ ኤሪ ቲቪ ክምሰል ታብዐው፣ ወላ በዓል እብ ጸሎት ክምሰል ልትዘከር ክምሰል ገአ ሸርሐ። እተ ዓደት እብ ሜርሒት ብፁዓን አበው ወአንፋር ቅዱስ ሲኖዶስ ጸሎት ክምሰል ገብአት ለዓደት ለሸርሕ በርናምጅ ቀደመ። ለበዓል ለከስስ ደርስ ለሀባ መስኡል ስብከተ ወንጌል ቤት ክስታን ኦርቶዶክስ ተዋህዶ ኤረትርያ መምህር ስምኦን በየኔ፣ ምጽአት በዓል መስቀል ወናይ ደያናት ወወጠን ጽበጥ ወተርጀመት አብርሃ። እት ደንጎበ ብፁዕ አቡነ ጴጥሮስ ዐቃበ መንበር ቅዱስ ፓትርያርክ፣ ብፁዕ አቡነ ሉቃስ አሚን ዓም ቅዱስ ሲኖዶስ ወብፁዕ አቡነ ባሲልዮስ አግዳም መቅርሓይ መንበረ ፓትርያርክ ወካህናት መስቀሎም እንዴ ተለው፣ ለዲብ ሐረት ርእሰ አድባራት ደብረ ጽዮን ቅድስት ማርያም ለዳሌት ዳሜራ እብ አርበዕ እንክራ እንዴ ባረከው አብርሀዋ። አሚን ዓም ቅዱስ ሲኖዶስ ብፁዕ አቡነ ሉቃስ ዲበ ሀበያ ምክር፣ ፋግር ለሀላ ሽሩጣት መዳፍዐት ኮቪድ 19 እግል መንገፎነ ሰበት ቱ፣ ምእምኒን እቡ እንዴ ትመረሐው እግል ሊጊሶ ወደሐኖም ወደሐን ሸዕቦም ወወጠኖም እግል አድምኖ እንዴ ሐበረው ዘበን ሰኒ ተምነው። ዲብ ምዴርየት አርዐተ ለሀላ መአሰሳት ዓፍየት መቅደረት አዳም ወአላት ምን ገብእ ዲብ ለሔሰት ክድመት እግል ለሀብ ክም ሰድዩ መስኡል መአሰሳት ዓፍየት ነርስ አሕመድ ዐሊ እግል ኤሬና ዲብ ሀበየ ሐብሬ ሸርሐ። እትላ ሰነት ከደማት ዓፍየት እግል ልፍያሕ ወለትጠወር እበ ገአ ጅህድ፣ ዲብ እስብዳልያት መርከዝየት ጢዖ እግል አጀኒት ሐዋን ለገአ አላት መራዕየት፣ ዲብ ዕያደት ዓፍየት አዩመን ህዬ ከደማት ላቦራቶሪ ክምሰል ዳላ እንዴ ሐበረ ነርስ አሕመድ፣ ሰብ መቅደረት እብ ብዝሔ ወኑዕየት ክምሰል ወሰከ አብርሀ። ሸዐብ ለርእዩ መትነፋዕ ተአምርተ ናይለ ሳብቅ ለሀላ ፈሀም ክምሰልቱ እንዴ ሐበረ ህዬ፣ ዲብ ሐልፈው ስስ ወሬሕ እንዴ ለአትቃብሎ ለሳረው ዕልቦም ምስል ለቀደም ለዐለ ወክድ ዲብ ልትርኤ፣ እብ 24 ምእታይት ከደማት ዓፍየት ምትዐት ወምልዐል 5 ሰነት ለዐማሮም አጀኒት ህዬ እብ 47 ምእታይት መታብዐት ዓፍየት ንዝምት ለወዱ ሐማይም ህዬ ዕልቦም እብ 60 ምእታይት ክምሰል ወሰከ አፍሀመ። ዐምሰ ዓፍየተን ወዓፍየት አጀኒተን እግል ለአድምና መታብዐት እግል ሊደያ አትፋዝዖት ክምሰል ገብእ፣ ምን መአሰሳት ዓፍየት ራይማት ለዐለያ ህዬ፣ ለዲቡ ጸንሐ መራክዝ ዱሉይ እግለን ክምሰል ሀላ እንዴ ሐበረ ነርስ አሕመድ፣ ክለን ዐመሲ ዲብ መአሰሳት ዓፍየት እግል ልትፈረጃ ዝያድ ጅህድ ክምሰል አትሐዝየን አብርሀ። መስኡል መአሰሳት ዓፍየት ምዴርየት አርዐተ ነርስ አሕመድ ዐሊ፣ ዲብ ደንጎባ ከደማት ዐመልየት ለለአትሐዝየን ዐመሲ ዲብ እስብዳልያት መርከዝየት ዐሰብ ጋይሳ ሰበት ሀለያ፣ ዲበ እስብዳልየት መዕያ ጢዖ ለልትዐየቡ ቴልል እግል ለህለ አትፋቀደ። እት ምዴርየት አርዐተ ሐቴ እስብዳልየት መዕያ፣ ሰለስ መርከዝየት መርከዝ ዓፍየት ወሐቴ ዕያደት ክምሰል ሀለያ ወክድመት ክም ለሀይበ ልትአመር። መሕበር ወጠን ምስኩናም ሐርብ ምሔርበት ኤረትርያ አንፋሮም ርሖም እግል ለቅደሮ ወድዮ ለጸንሐ ጅህድ ለለአትናይት ፍገሪት ትትረከብ ምኑ ክምሰል ህሌት ርኢስ ለመሕበር መምህር ገብረብርሃን እያሱ ሐበረ። ዲብ ጸሮና ምስል አንፋር መሕበር ዲበ ወደዩ ህድግ መምህር ገብረብርሃን፣ ተሐድያት መሕበር ወአንፋሩ እብ መራሕል እግል ልቅለል ዶር መስኡሊን እዳራት ደዋይሕ አሳሲ ክምሰልቱ አብርሀ። መሕበር ምስኩናም ሐርብ ምሔርበት ኤረትርያ አንፋሩ እብ መጃምዕ እንዴ ትከምከመው መአሰሳት መፍርየት እግል ለአስሶ ወእተይ እቅትሳድ እግል ልርከቦ እበ ልትበገስ ሰልፈት ወሰዳይት ወዴ ክምሰል ጸንሐ፣ እብ አሳሴ ብዝሓም ምኖም ርሖም ዲብ ቀድሮ እተ ደረጀት ክምሰል በጽሐው ሸርሐ። ክም ክፋል ናይ እሊ ዲብ ምዴርየት ጸሮና እግል 37 አንሳት እብ ንዋይ ክምሰል ለሐድራ ክምሰል ገብአ ወለለአትናይት ፍገሪት ክምሰል ትረከበት ምኑ አትአመረ። እሊ በክት እሊ ለረክበየ አንሳት እብ ጀህተን መሕበር ለሀይበየንቲ በክት እቡ እንዴ ትነፈዐ መናበረተን እግል ለአጥፍሐ ካድመ ክምሰል ሀለየ ሐበረየ። ኤሪትሪን ስካን ጅምሁርየት ግብለት ሱዳን ዲብ ሳልሰይት ደርበት ተበረዓት ረዘቆ ሰንዱቅ መዳፍዐት ኮቪድ 19፣ 102,650 ዶላር አሜሪካ፣ 1,138,350 ጅኔሕ ግብለት ሱዳን ክምሰል ትበረዐው ምን ሰፋረት ኤሪትርያ ለበጽሐተነ ሐብሬ ተፍህም። ተፋሲል እሊ ምን ዓሻ ዑስማን። እብ አሳስ እሊ ሸቃለ መስነዕ ማይ ሲፓ ናይል 300 ዶላር፣ ሸቃለ ኢግል ኢንተርናሽናል 450 ዶላር፣ ሸቃለ ፍርም ሮታ 325 ዶላር፣ ሸቃለ ለትፈናተየ መአሰሳት 42,615 ዶላር ወ666,600 ጅኔህ፣ ጃልየት ካጆክ 1,080 ዶላር፣ ጃልየት አዊል 1,465 ዶላር፣ ጃልየት ዋው 400 ዶላር ወ35,000 ጅኔህ፣ ጃልየት ኑምሌ 500 ዶላር፣ ጃልየት ያምብዮ 350 ዶላር፣ ጃልየት አርዋ ጃክሰን 200 ዶላር ወ15,000 ጅኔህ፣ ጃልየት ቶሪት 200 ዶላር ወ15,000 ጅኔህ፣ ጃልየት ሮምቢክ 895 ዶላር፣ ጃልየት ፈሬዕ ቶምፒክ 2,800 ዶላር ወ163,750 ጅኔህ ትበርዐው። ሕድ እበ ሸቢህ ጃልየት ፈሬዕ ኩሽ አጥላእ በራ 2,050 ዶላር፣ ጃልየት ፈሬዕ ብርጅ 1,550 ዶላር ወ34,000 ጅኔህ፣ ጃልየት ፈሬዕ ሸሪካት 500 ዶላር ወ162,000 ጅኔህ፣ ጃልየት ፈሬዕ ሙኒክ 250 ዶላር፣ ጃልየት ፈሬዕ ጀበል 3,470 ዶላር፣ ጃልየት ፈሬዕ ካስተም 200 ዶላር ወ45,000 ጅኔህ፣ ጃልየት ፈሬዕ ጉምቦ 550 ዶላር፣ ጃልየት ጉድሌ 201,000 ዶላር ሀበው። እሊ ክእነ ዲብ እንቱ፣ መትነዛም ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ግብለት ሱዳን 200 ዶላር፣ ሜልካይ ተመስገን ዓም ትጃረት 5,000 ዶላር፣ ኢስት አፍሮ ኮንስትራክሽን ኢንጂነሪንግ ኤንድ ትሬዲንግ ካምፓኒ 3,000 ዶላር፣ ሜልከት ዛላ ዓም ትጃረት 6,000 ዶላር፣ ሜልከት ካንአን ካምፓኒ ሊሚትድ 10,000 ዶላር፣ ሰብ መአሰሳት ነኣይሽ እብ ዓመት 17,200 ዶላር አሜሪካ ብርዓም ህለው። ኤሪትርይን ስካን ጀምሁርየት ግብለት ሱዳን ዲበ ሐልፈት ደርበት 107,994 ዶላር አሜሪካ ወ2,645,700 ጅኔህ ብርዓም ክምሰል ዐለው ዲብ ልትፈቀድ፣ አስክ እለ እብ ዓመት 510,644 ዶላር አሜሪካ ወ3,784,050 ጅኔህ ክምሰል በርዐው ለበጽሐተነ ሐብሬ ተአፍህም። እብ ጀህት ብዕደት ዲብ ኢጣልያ ዲበ ሐልፈው ስስ ወሬሕ እግል መዳፍዐት ኮቪድ 19 እብ ሸዐብ ወመትነዛም ወጠን እተ ክምሰልሁመ አፍራድ ወመሓብር ፈግር ለጸንሐ ማል 410,605 ዩሮ በጽሐ። ከም ክፋል ናይ እሊ መሕበር ወጠን አዋልድ አንሳት ኤረትርያ ፈሬዕ ባሪ 300 ዩሮ፣ ቅስም መሕበር ወጠን አዋልድ አንሳት ኤረትርያ አብሩዞ 200 ዩሮ፣ መሕበር አስቶሪዮ ማርያም ሮማ 2,000 ዩሮ፣ መሕበር ቅዱስ ምክኤል ናፖሊ 2,000 ዩሮ፣ ቤት ክስታን ምሉእ ወንጌል ፈረንሳ 500 ዩሮ፣ መሕበር ሕልና ሚላኖ ህዬ 4,000 ዩሮ ልትበርዖ ዲብ ህለው፣ መጅሙዐት ስሙድ ጀርመን እብ ዓመት 6,100 ዩሮ፣ አንፋር መሕበር ቅዱስ ጊዮርጊስ መዲነት ሃኖቨር 3,504 ዩሮ፣ አንፋር መሕበር ቅዱስ ጊዮርጊስ መዲነት ሃኖቨር 3,504 ዩሮ፣ መሕበር 20 ጁን አፈንቡርግ 2,000 ዩሮ ወመሕበር መድሃነ አለም እማት ፍራንክፈርት ወድዋራ 1,000 ዩሮ በርዐው። ሓይሳም ወሓይሳት ሐቆ ለመትዐደይት አክባር ካርጅ ልተላሌ። ዲብ ዮም 26 ሰብተምበር ፍንጌ ዴሽ አዘርበጃን ወአርሜንያ መትባዳል ለክፍ አስልሐት ክቡድ ክምሰል ገአ ዔማታት አክባር ሸርሐ። እብ ሰብለ ስኒን ብዞሕ ለአዋዳ አከይ መቅረ ሕዱድ ለአጀረ መትባዳል ህጁማት አስክ እለ ዕልቦም ለኢተአመረ አንፋር ምነ ክልኤ ለጀህት ክምሰል ቀተለው ወጃርሐው ልትሀደግ እለ። እምበል እበ ሐደስ ዲብ ማል ከሳር ክምሰል ጀሬት ምን አባካት ለትቀደመ ከበር አፍሀመ። ክልኤ ለጀህት እበ ሓለት ሕድ ለሐምያ ክምሰል ሀለያመ ተአመረ። ዲብ ሐልፈ ወሬሕ ጁላይ ፍንጌ ክልኤ ለጀህት እበ ገአ ደግሽ ምን ልውሕድ 16 ነፈር ክምሰል ቀተለው ተቃሪር ለአክዶ። ሰነት 1974 ህጁማት እግል ለአብጥራ እትፋቅየት አብጠሮት ዘብጥ ምንመ ወደያ እተ ትትከየድ ክምሰል ጸንሐ ወእብ ትሉሉይ አሕድ ክም ለሐምያ ልትአመር። አዘርቢጃን ወአርሜንያ ዝያድ 40 ሰነት ለወደ አከይ መቅሬሕ ሕዱድ ክምሰል በንመ ተቃሪር ለሐብሮ። ጅንስየቶም ለኢተአመረ ስለሓም ክታር መካይን ዴሽ ናይጄርያ ለአመመ ህጁም ክምሰል ወደው ዔማታት አክባር ሸርሐያ። እበ ዲብ ቅብለት ናይጄርያ ለገአ ህጁም አንፋር አምን ለብእቶም ምን ልውሕደ 30 ነፈር ክምሰል ቀተለው ለሐብሬ አፍሀመት። እብ አሳስ እሊ ዲብ ዮም 26 ሰብተምበር ለገአ ህጁም ድምዓም ለብእቶም ዐስሮታት ጅርሓም ሰበት ዐለው ብዝሔ ለማይቲን እግል ልወስክ ክምሰል ቀድርመ ልትዋገም። መስኡልየት ለህጁም ለረፍዐት ጀህት ምንመ አለቡ፣ ዝያድ 10 ሰነት ዲብ ቅብለት ናይጄርያ ለትሐረክ ለሀለ ሐሽም ስሎሕ ቦኮ ሐራም እግል ልግበእ ክምሰል ቀድርመ ተአመረ። ዲብ አባካት ምን ሰነት 2009 እበ ገብእ ለሀለ ህጁማት ወድግሽ አርወሐት ሐድ 4000 ነፈር ክምሰል ፈኔት ህይ ልትሀደግ። እብሊመ ህዬ መላይን መሳክቦም እንዴ ሐድገው ክምሰል ሸዕተረው ልትሸረሕ። ቻይና ዲብ ድራሳት ድዋር ክምሰል ሸቅየ ለሸርሐተን ክልኤ ሳትላይት ዲብ ዮም 27 ሰብተምበር ዲብ ፈዳእ ነድአት። እለን ክልኤ ሳትላይት አርዛቅ ጠቢዐት አርድ ወማይ ለትከስስ ሐብሬ እግል ልንደአ ክምሰልቱ መርከዝ ብሑስ ፈዳእ ቻይና አከደ። እምበል እብ ሰበት ሰበብ ወመሻክል ብቆት ጠቢዐት ልእከት እግል ልንደእ ክምሰልቱ ለመርከዝመ አትአመረ። ምናተ አስክ ምዶል ዲብ ፈዳእ እግል ልጽናሕ ክምሰልቱ ለተህየበት ሐብሬ አለቡ። መጃል ፈዳእ ሰኒ ትሄርር ለህሌት ቻይና፣ ምስል እለን ናይ አዜ ዲብ ሕድ ለሸቢ ሽቅል ሐድ 350 ሳትላይት ዲብ ፈዳእ ናድአት ክምሰል ህሌት ተቃሪር ለአፍህሞ። ሓይሳም ወሓይሳት መጣብላትና አክባር ዲላ ታማ። ሰላመት ንትርኤ።